ເອົາ ກ່ອນຊິມາຟັງບ່າວຂຽວວິພາກວິຈານລັດຖະບານ ເຮົາເບິ່ງຄລິບນີ້ນຳກັນກ່ອນທຸກຄົນ ວ່າເກີດຫຍັງຂຶ້ນເນາະ. ສິ່ງທີ່ບ່າວຂຽວຢາກເອົາມາເວົ້າມື້ນີ້ກໍຄືຕາມຄລິບນີ້ແຫຼະ. ເອົາ ເຮົາໄປເບິ່ງກ່ອນ. ປະເທດໜຶ່ງທີ່ໂຄດໜ້າສົງສານ ຖືກຂາຍແບບຖືກກົດໝາຍ ຄັ້ງແລ້ວຄັ້ງເລົ່າ. ເຂື່ອນພະລັງນ້ຳ 30 ປີ ເໝືອງແຮ່ 30 ປີ ກະເສດ ແລະ ປ່າໄມ້ 50 ປີ ລົດໄຟ 50 ປີ ເຂດເສດຖະກິດພິເສດ ຄິງສ໌ໂຣມັນ ກາສິໂນຂອງຈີນເທົາ ເຊົ່າຍາວ 99 ປີ. ປະເທດນັ້ນກໍຄືລາວ ແລະ ກາງແຜ່ນດິນລາວແຫ່ງນີ້ ເກີດເຂດປົກຄອງພິເສດສາມຫຼ່ຽມທອງຄຳ. ເຂົ້າໄປຂ້າງໃນໃຊ້ໄດ້ແຄ່ເງິນຢວນ. ເວລາທີ່ເດີນຄືເວລາປັກກິ່ງ ແລະ ເຈົ້າຂອງແຜ່ນດິນໄມ່ມີສິດໄປກ້າວກ່າຍ. ຫຼາຍຄົນຈຶ່ງຮຽກມັນວ່າປະເທດຈີນໃນລາວ. ແລ້ວຄຸນລະ ຄິດວ່ານີ້ຄືການພັດທະນາ ຫຼື ການຂາຍປະເທດ? ແຕ່ຄຳຖາມຄື ແລ້ວປະຊາຊົນລາວໄດ້ອະໄລ? ພູເຂົາຖືກຂຸດ, ແມ່ນ້ຳຖືກກັ້ນ, ທີ່ດິນຖືກເຊົ່າ, ໄດ້ພຽງເສດເງິນ, ແຕ່ສິ່ງທີ່ເພີ່ມຂຶ້ນທຸກປີຄືໜີ້. ສຸດທ້າຍປະເທດກັບກາຍເປັນລວຍກະຈຸກ ຈົນກະຈາຍທົ່ວປະເທດ. ແລ້ວບາງປະເທດລະ? ນ້ຳມັນ, ໄຟຟ້າ, ພະລັງງານ ທຳເງິນເປັນແສນລ້ານທຸກປີ. ກຳໄລເພີ່ມຂຶ້ນທຸກປີ, ແຕ່ຄົນຈົນກັບເພີ່ມຂຶ້ນທຸກວັນ. ທັງທີ່ຊັບພະຍາກອນເປັນຂອງຊາດ, ແຕ່ທຸລະກິດກັບຢູ່ໃນມືຄົນໃນລັດຖະບານ. ກຳໄລຕົກຢູ່ກັບພວກເຂົາ, ແຕ່ເວລາຂາດທຶນ, ລັດກໍເອົາເງິນພາສີປະຊາຊົນເຂົ້າໄປອຸ້ມ. ແລ້ວນີ້ມັນຄືອະໄລ? ອັດຍາຍຊື້ຂະໜົມຍາຍຊັດໆ. ເຂົາມອງເຮົາເປັນຄວາຍໃຊ່ຫຼືໄມ່? ສຸດທ້າຍ ຄຸນຄິດວ່າຊັບພະຍາກອນຂອງຊາດວັນນີ້ຍັງເປັນຂອງປະຊາຊົນ ຫຼື ເປັນຂອງຄົນໄມ່ກີ່ກຸ່ມທີ່ຄຸມປະເທດກັນແນ່? ສ່ວນ ເຈົ້າເຫັນບໍ່ວ່າທຸກສິ່ງທຸກຢ່າງ ທຸກ everything single bill ນີ້ມັນເກີດຈາກລັດຖະບານເນາະ. ຂາຍຊັບສິນ ຂາຍ ເຂົາເອີ້ນວ່າໃຫ້ຕ່າງຊາດ ໃຫ້ຄົນຈີນນີ້ມາສຳປະທານທີ່ດິນ 99 ປີ. ທຸກຄົນວ່າ 99 ປີມັນຊິຍຸກໃດເນາະ ມັນຍຸກໃດ? ການບໍລິຫານງານທີ່ຜິດພາດຂອງລັດຖະບານແຮງ ປົກປ້ອງຜົນປະໂຫຍດຂອງປະເທດຕົວເອງໄວ້ເນາະ. ເກັ່ງນຳແຕ່ຄົນລາວນຳກັນ ອັນເຈົ້ານີ້ ຄວາມຄິດລ້າຫຼັງແຮງເນາະ. ຝາກໄວ້ໃຫ້ຄິດເດີ ເລື່ອງແບບນີ້ເດີ. ອ້າວ ທຸກຄົນ ສິ່ງທີ່ບ່າວຂຽວເວົ້າມານີ້ກະເປັນແນວໃດ? ພໍຟັງຢູ່ບໍ່? ກະຖືວ່າຍອມໃຈມັນເລີຍເນາະ ມັນກ້າເວົ້າກ້າວ່າເນາະ. ແຕ່ກ່ອນຂ້ອຍກໍບໍ່ໄດ້ມັກເດ້ ອັນຄລິບບ່າວຂຽວນະ ຕອນທີ່ມັນອອກມາດູຖູກປະເທດຕົວເອງຫັ້ນນະ ຂ້ອຍກໍບໍ່ໄດ້ມັກມັນປານໃດເນາະ. ແຕ່ຊ່ວງຫຼັງໆມານີ້ ມັນກໍມີວິທີການປ່ຽນແປງ ມີວິທີການເວົ້າເນາະ ມີວິທີການວິພາກວິຈານນະ. ມັນກໍເປັນຄົນໜຶ່ງໄດ໋ ທີ່ສາມາດກ້າເວົ້າກ້າວ່າກ່ຽວກັບພັກລັດຖະບານເນາະ. ມັນກໍອອກມາວິພາກວິຈານຫຼາຍຢ່າງເນາະ ກ່ຽວກັບລັດຖະບານລາວເນາະ ເຮັດໃຫ້ການ ມັນກໍວ່າການບໍລິຫານຂອງລັດຖະບານ ຫຼືວ່າບຸກຄົນໃດບຸກຄົນໜຶ່ງເນາະ ທີ່ໄປເວົ້າໄປວ່າໃຫ້ກັບມັນຫັ້ນແຫຼະເນາະ ມັນກໍອອກມາໂຕ້ທຸກມື້ນີ້ ມັນກໍຖືວ່າມີຄວາມກ້າຫານຫຼາຍຂຶ້ນ ມັນກໍມີວິທີໃນການເວົ້າຫຼາຍຂຶ້ນເນາະ ເຮັດໃຫ້ມີການປ່ຽນແປງຫຼາຍຂຶ້ນ. ທຸກມື້ນີ້ບ່າວຂຽວ ມັນກະມີການປ່ຽນແປງຫຼາຍເນາະ ເວົ້າເຖິງກ່ຽວກັບ ສ່ວນຫຼາຍກະລັດຖະບານ ມັນມັກເວົ້າເນາະ ຕອນມັນມັກວິພາກວິຈານ ແຕ່ກະໃຫ້ລະວັງເນາະ ການສິ່ງທີ່ເຮົາເວົ້າໄປນະ ຢາກໃຫ້ມັນມີຫຼັກຖານອັນຄົບຖ້ວນເນາະ ການທີ່ເຮົາຈະກ່າວຫາຜູ້ໃດຫັ້ນນະ ຢາກໃຫ້ມັນມີຫຼັກຖານເນາະ ທີ່ເປັນໜ້າເຊື່ອຖື ເຮັດໃຫ້ສັງຄົມເຮົາມີຄວາມສົນໃຈ ຢາກເບິ່ງ ຢາກຕິດຕາມເນາະ. ການທີ່ເຮົາເວົ້າໄປມົ່ວໆນະ ໂດຍບໍ່ມີຫຼັກຖານຫຍັງຫັ້ນນະ ອາດຈະເຮັດໃຫ້ພັກລັດເຮົາເນາະ ມີການເສື່ອມເສຍ ຫຼືວ່າບຸກຄົນໃດບຸກຄົນໜຶ່ງເນາະ ການທີ່ເຮົາກ່າວຫາເຂົານະ ໂດຍບໍ່ມີຫຼັກຖານຫັ້ນນະ ກະຢາກໃຫ້ມັນມີຫຼັກຖານແດ່. ກະແມ່ນຢູ່ດອກ ການເວົ້າວ່າຂອງເຮົາເນາະ ມັນບໍ່ມີຫຼັກຖານ ມັນເວົ້າ ສາມາດເວົ້າໄດ້ ແຕ່ວ່າສິ່ງທີ່ເວົ້າໄປຫັ້ນ ມັນຕ້ອງມີຫຼັກຖານອັນທີ່ຄົບຖ້ວນນະ. ກະຄືບ່າວຂຽວວ່າ ເປັນຫຍັງຄືບໍ່ມີຄົນອອກມາກ້າເວົ້າເນາະ ຢູ່ປະເທດລາວ ເຂົາບໍ່ສາມາດມີຄວາມເວົ້າໄດ້ເນາະ ເພາະວ່າທຸກຄົນກໍຮູ້ກັນຢູ່ເນາະ ສິ່ງທີ່ເຮົາເວົ້າໄປມັນບໍ່ມີຫຼັກຖານ ການກ່າວຫາພັກລັດນະ ອາດຈະຖືກໂດນຕັກເຕືອນ ຫຼື ໂດນຈັບດຳເນີນຄະດີເນາະ. ຄືທີ່ຜ່ານມາເຫັນບໍ່ ນາງໝວຍເນາະ ຢູ່ທີ່ເມືອງສະໜາມໄຊເນາະ ຕອນທີ່ຊ່ວງອັນນະ ເຂດເຂື່ອນແຕກຫັ້ນ ເຫັນບໍ່ ລາວໄປເວົ້າກ່ຽວກັບຕໍ່ຕ້ານພັກລັດ ການສໍ້ໂກງ ທີ່ຈິງກໍແມ່ນຄວາມລາວແຫຼະເນາະ ສຸດທ້າຍກໍຖືກຈັບເດ້ ພວກທີ່ລາວເວົ້າຫັ້ນເນາະ. ແຕ່ກະເຮົາເວົ້າແລ້ວບໍ່ມີຫຼັກຖານນະ ເພາະວ່າເຂົາສາມາດຈັບເຮົາໄປດຳເນີນຄະດີເນາະ ກໍຄືຕິດຄຸກ ຫຼືວ່າຫາຍໂຕໄປເລີຍເນາະ. ສິ່ງທີ່ມັນຮ້າຍແຮງກວ່າຫັ້ນກໍຄືເຮັດໃຫ້ເຮົານີ້ຫາຍໂຕເນາະ ອາດຈະບໍ່ມີໃຜສາມາດນຳຄະດີຂອງເຮົາໄດ້ເນາະ ກໍຄືທຸກຄົນເຂົາກໍບໍ່ມີສິດທີ່ຈະອອກມາເວົ້າ ກ້າເວົ້າກ້າວ່າຢູ່ໃນປະເທດຂອງຕົວເອງ ກໍຍ້ອນແນວນີ້ແຫຼະ. ຖ້າເວົ້າໄປນີ້ມັນບໍ່ມີຫຼັກຖານເດ້ ແມ່ນບໍ່? ເພິ່ນສາມາດດຳເນີນຄະດີເຮົາ ຫຼືວ່າຈັບເຮົາເນາະ ກະຕາມທີ່ທຸກຄົນຮູ້ຫັ້ນແຫຼະເນາະ. ກະຝາກເຖິງບັກຂຽວເນາະ ຄວນລະມັດລະວັງເນາະ ກ່ອນຊິເວົ້າຫຍັງຫັ້ນນະ. ການທີ່ເຮົາເປັນຜູ້ລີ້ໄພ ຫຼືວ່າມີສັດຕູຫຼາຍຫັ້ນນະ ຄວນລະມັດລະວັງເນາະ ໃນການທີ່ເຮົາຈະເວົ້າຫຍັງອອກໄປຫັ້ນນະເນາະ ຫຼືວ່າການອອກໄປຫັ້ນໄປນີ້ເນາະ ຄວນລະມັດລະວັງເນາະ. ທຸກມື້ນີ້ນະ ເຂົາຈັບຕາເຮົາຢູ່ເນາະ ເພາະວ່າບໍ່ແມ່ນແຕ່ຜູ້ດຽວເນາະ ຫຼາຍຄົນເນາະ ທົ່ວບ້ານທົ່ວເມືອງ ຄົນທີ່ບໍ່ຖືກກັບເຮົານະ ຜູ້ທີ່ເຂົາຢາກເຮັດໃຫ້ເຮົານະ ມັນຫຼາຍ. ສະນັ້ນຕ້ອງລະມັດລະວັງ